ܒܢܝ̈ ܐܘܡܬܢ ܚܒܝܒ̈ܐ، ܡܢܚܐ ܕܘܝܠܣܢ ܝܘܢܢ ܐܝܬ ܗܘܐ ܠܗ ܪܒܐ ܚܒܪ̈ܘܬܐ ܕܒܥܩܕܐ ܐܣܝܪ̈ܐ ܝܗܘܘ ܥܡܝܗܝ، ܘܐܝܬ ܗܘܐ ܚܕ ܦܪܡܝܬܐ ܘܚܕ ܚܘܒܐ ܒܝܠ ܕܐܢܝ ܚܒܪ̈ܘܬܐ. ܘܚܕ ܡܢ ܐܢܝ ܦܪ̈ܨܘܦܐ ܝܠܗ ܟܬܒܐ ܘܬܚܡܢܢܐ ܝܕܝܥܐ ܪܒܝ ܐܦܪܝܡ ܫܦܝܪܐ. ܪܒܐ ܡܢܘܟܘܢ ܐܢܝ ܕܝܢܐ ܫܡܝܥܐ ܘܝܕܥܝ ܠܗ ܩܐ ܐܦܪܝܡ ܫܦܝܪܐ، ܝܕܥܝ ܒܘܬ ܬܚܡܢܝܬ̈ܐ ܥܠܝ̈ܐ. ܘܐܢܐ ܬܚܡܢܝܬ̈ܐ ܥܠܝ̈ܐ ܫܒܝܩܐ ܝܢܐ ܩܕ ܘܝܠܣܢ ܗܘܐ ܩܘܪܒܐ ܥܠܗ ܘܗܘ ܗܘܐ ܩܘܪܒܐ ܥܠ ܘܝܠܣܢ، ܣܒܒ ܪܒܐ ܟܐ ܕܒܩܝ ܗܘܘ ܒܬܚܡܢܝܬܝܗܝ ܘܪܥܝܢܝܗܝ. ܪܒܐ ܡܢܘܟܘܢ ܐܢܝ ܕܝܕܥܝ ܠܗ ܩܐ ܪܒܝ ܐܦܪܝܡ ܕܘܝܕ ܫܦܝܪܐ، ܐܝܡܢ ܕܚܙܝ ܟܬܝܒ̈ܬܐ ܕܝܗ، ܐܝܡܢ ܦܬܚܝ ܩܐ ankawa.com، ܘܗܪ ܚܙܐ ܠܗܘܢ ܚܕ ܬܫܪܪܐ ܝܢ ܚܕ ܟܬܒܬܐ ܒܐܡܪܐ ܐܦܪܝܡ ܫܦܝܪܐ، ܓܪܓ ܗܘܐ ܗܘ ܡܢܕܝ ܩܕܡܝܐ ܕܢܩܪܝ ܥܠܗ ܘܩܪܝ ܡܘܕܝ ܝܠܗ ܬܚܡܢܬܐ ܐܚܪܝܬܐ، ܪܫܝܬܐ ܒܘܬ ܐܘܡܬܢ ܕܟܬܝܒܗ ܝܠܗ ܐܦܪܝܡ ܕܘܝܕ ܫܦܝܪܐ. ܐܝܩܪܐ ܝܠܗ ܕܐܡܪܚ ܥܒܝܕ ܠܢ ܐܗܐ ܬܦܩܬܐ ܒܐܘܪܚܐ ܕZoom ܥܡ ܪܒܝ ܐܦܪܝܡ ܫܦܝܪܐ ܕܝܠܗ ܗܕܝܐ ܓܘ ܕܘܒܝ. ܩܡ ܬܡܐ ܝܠܗ ܚܕ ܥܕܢܐ ܒܚܝܐ، ܩܕ ܝܗܒܠ ܠܢ ܪܥܝܢܐ ܘܚܝܘܬܐ ܕܚܒܪܘܬܐ ܕܥܩܕܐ ܥܡ ܡܢܚܐ ܘܝܠܣܢ ܝܘܢܢ. ܪܒܝ، ܒܥܝܚ ܐܡܪܚ ܩܕ ܐܝܡܢ ܕܥܒܝܕ ܠܢ ܗܝ ܬܦܩܬܐ ܥܡ ܟܠܗ ܡܕܒܪ̈ܢܐ ܘܥܠܢ̈ܐ ܘܦܪ̈ܨܘܦܐ ܕܝܕܥܝ ܗܘܘ ܠܗ، ܛܠܒ ܠܢ ܡܢܘܟܘܢ ܩܕ ܐܢܬ ܓܗ ܦܩܕܬ ܗܘܐ ܐܝܟ ܚܕ ܐܪܚܐ، ܐܝܢܐ ܩܐ ܕܗܝ ܥܕܢܐ ܠܐ ܡܨܝ ܠܘܟ ܥܒܪܬ. ܡܨܬ ܬܢܝܬ ܠܢ ܩܡܘ؟ ܩܕܡ ܟܠ ܡܢܕܝ، ܪܒܝ ܢܝܢܘܣ، ܒܣܝܡܐ ܪܒܐ، ܫܠܡܝ ܥܠܘܟ ܘܥܠ ܟܠܗ ܒܢܝ̈ ܐܘܡܬܝ ܘܥܠ ܟܠܗ ܫܡܥܢ̈ܐ ܘܦܪ̈ܓܢܐ. ܕܘܙܘܬܐ ܕܝܗ ܒܚܝܛܐ ܕܓܢܘܟ ܘܟܠܗ ܡܠܬ ܕܝܢ ܒܝܕܥܝܐ ܝܠܗ ܘܟܠܗ ܥܠܡܐ ܒܝܕܥܝܐ ܝܠܗ ܒܚܝܐ ܚܕ ܙܒܢܐ ܪܒܐ ܪܒܐ ܙܚܡܬ ܘܥܣܩܐ ܘܪܒܐ ܡܪܝܪܐ ܝܠܗ ܕܘܙܘܬܐ. ܣܒܒ ܚܕ ܠܐ ܝܘܚ ܡܨܝܐ ܝܥܢܝ ܬܦܩܚ ܒܚܕܕܐ، ܠܐ ܝܘܚ ܡܨܝܐ ܕܗܪ ܚܕ ܫܠܡܐ ܩܐ ܕܗܘ ܐܚܪܢܐ، ܠܐ ܝܘܚ ܡܨܝܐ ܟܦܫܚ ܡܚܕܕܐ، ܪܒܐ ܣܢܝܩܐ ܝܘܚ ܐܕܝܐ ܕܐܬܝ ܩܕ ܟܦܫܚ. ܦܪܝܫܐܝܬ ܕܝܗ، ܝܥܢܝ ܚܒܪܢ ܫܪܝܪܐ ܘܝܠܣܢ ܝܘܢܢ ܫܘܢܝ ܠܕܗܝ ܕܘܢܝܐ ܐܚܪܬܐ، ܕܘܢܝܐ ܐܒܕܝܢܝܬܐ. ܠܐ ܡܨܝ ܠܢ ܙܐ ܚܕ ܫܠܡܐ ܕܪܚ ܝܢ ܚܕ ܨܠܘܬܐ ܨܠܚ ܠܗ ܐܠܗ. ܝܥܢܝ ܐܗܐ ܡܢܕܝ ܪܒܐ ܡܦܫܡܢܬܐ ܝܠܗ. ܒܣ ܒܘܬ ܗܕܟ، ܝܥܢܝ through ܕܐܗܐ Zoom، ܝܥܢܝ ܛܠܒܢ ܝܗܒܬ ܠܝ ܦܣܣܐ ܘܟܠܗ ܦܪ̈ܓܢܐ ܕܝܝ، ܐܢ ܚܕ ܨܠܘܬܐ ܨܠܢܐ ܠܪܘܚܐ ܕܚܒܪܢ ܥܙܝܙܐ ܘܝܠܣܢ، ܠܐܢ ܬܡܐ ܠܐ ܡܨܝ ܠܢ ܩܡ ܨܠܚ ܠܗ، ܐܙܠܚ ܠܐܘܣܬܪܠܝܐ، ܡܚܘܒܐ ܝܘܢ ܨܠܢܐ ܐܗܐ ܨܠܘܬܝ ܩܐ ܓܢܝ ܘܓܘ ܠܒܝ، ܘܡܚܘܒܐ ܝܘܢ ܟܠ ܕܡܚܘܒܐ ܝܠܗ ܨܠܝ ܠܗ ܐܗܐ ܨܠܘܬܐ ܙܐ ܓܘ ܠܒܗ، ܠܐ ܡܨܝ ܠܗ ܐܬܝ ܚܙܝ ܠܗ ܚܒܪܗ ܢܝܢܘܣ. ܦܚܠܬܐ ܥܙܝܙܝ، ܐܢ ܗܘܝܐ ܙܚܡܬ. ܘܨܠܘܬܝ ܙܐ ܛܠܒܢ ܚܕ، ܝܥܢܝ، ܡܣܒܪܢܘܬܐ ܘܚܕ، ܝܥܢܝ، ܗܝܪܬܐ ܩܐ ܒܢܝ̈ ܒܝܬܐ ܕܝܗ، ܦܪܝܫܐܝܬ ܩܐ ܒܪܙܘܓܗ ܐܣܡܪ. ܒܝܕܥܝܐ ܝܘܢ ܪܒܐ ܙܚܡܬ ܝܠܗ، ܪܒܐ ܪܒܐ ܙܚܡܬ ܝܠܗ ܐܠܗ. ܣܒܒ ܐܣܡܪ ܠܐ ܝܗܘܐ ܒܣ ܒܪܙܘܓܗ ܕܝܗ، وإنما ܚܒܪ̈ܘܬܐ ܝܗܘܘ ܪܒܐ. ܐܢܐ ܩܘܪܒܐ ܐܠܗ ܝܕܥܢ ܗܘܐ ܠܗ ܟܡܐ ܝܗܘܐ، ܝܥܢܝ، ܚܒܪ̈ܘܬܐ ܟܡܐ ܡܚܕܕܐ ܚܝܐ ܝܢܐ. ܐܝܟ ܕܐܡܪܝ ܗܘܐ، ܝܗܘܐ رفيق درب ܩܐܠܗ. ܦܛܠܒܚ ܡܢ ܡܪܝܐ ܐܠܗܐ ܝܗܒܠ ܠܗ ܣܒܪܢܘܬܐ ܘܝܗܒܠ ܠܗ، ܝܥܢܝ، ܗܝܪܬܐ ܘܝܗܒܠ ܠܗ ܒܝܢܐ ܪܚܬܐ ܩܐ ܐܣܡܪ ܘܩܐ ܒܪܘܢܗ ܓܘܪܓ ܘܩܐ ܒܢܬ̈ܐ ܘܩܐ ܢܘܓ̈ܐ. ܐܗܐ ܝܠܗ ܕܘܢܝܐ، ܡܘ ܥܒܕܚ؟ ܐܠܗܐ ܗܝܪܗ، ܐܠܗܐ ܙܐ ܗܘܐ ܥܡ ܫܚܡܗ. ܐܝܟ ܕܐܡܝܪܘܟ، ܝܥܢܝ، ܘܝܠܣܢ ܝܘܢܢ، ܡܢܚܐ ܕܘܝܠܣܢ ܝܘܢܢ ܝܕܥܢ ܗܘܐ ܠܗ ܪܒܐ ܡܓܠܕܐ ܕܘܙܘܬܐ، ܡܢ ܓܘ ܒܓܕܕ ܝܕܥܢ ܗܘܐ ܠܗ. ܒܣ ܐܢܐ ܚܕ ܬܠܬܐ، ܚܕ 10 ܙܘܕܐ ܡܢ 10، 15 ܫܢ̈ܐ ܝܢ ܒܘܫ ܙܘܕܐ، ܪܒܐ ܪܒܐ ܗܘܝܐ ܐܝܟ ܩܘܪܒܐ. ܪܒܐ ܐܢܫ̈ܐ، ܝܥܢܝ، ܠܐ ܝܕܥܢ، ܐܢܐ ܒܚܫܒܐ ܡܨܢ ܐܡܪܢ ܚܕ ܡܢܕܝ، ܗܡܘܢܐ ܝܘܢ ܕܘܙ ܝܠܗ، ܠܝܬ ܚܕ ܐܢܫܐ ܓܘ ܡܠܬ ܕܝܢ، ܚܘܬ ܟܠ ܫܡܐ ܕܝܠܗ، ܐܬܘܪܝܐ ܝܢ ܟܠܕܝܐ ܝܢ ܣܘܪܝܝܐ، ܠܐ ܝܕܥܝ ܗܘܐ ܠܗ ܘܝܠܣܢ ܝܘܢܢ. ܟܠܗ ܐܢܫ̈ܐ ܝܕܥܝ ܗܘܘ ܠܗ. ܚܕܟܡܐ ܝܕܥܝ ܗܘܘ ܠܗ ܪܒܐ ܨܦܝܝ ܣܒܒ ܥܒܝܕܐ ܝܗܘܐ ܬܦܩܝܬ̈ܐ ܒܝܗ، ܣܘܕܢ̈ܐ ܟܠܗ ܥܠܡܐ ܚܙܝ ܗܘܐ ܠܗ. ܚܕܟܡܐ ܝܕܥܝ ܗܘܘ ܠܗ ܚܒܪ̈ܘܬܐ، ܚܕܟܡܐ ܠܐ ܝܢܐ ܬܦܝܩܐ ܒܝܗ ܗܝܟ، ܐܝܢܐ ܪܒܝ ܡܚܒܝ ܗܘܘ ܠܝ، ܚܙܢ ܗܘܐ ܐܢܫ̈ܐ ܒܩܪܝ ܗܘܘ ܠܝ، ܡܘ ܝܢܐ ܚܒܪ̈ܐ ܡܢ ܘܝܠܣܢ، ܒܐܬܝܐ ܝܠܗ ܠܐܟܐ ܠܐܡܪܝܟܐ ܝܠܗ، ܪܒܝ ܒܩܪܝ ܗܘܘ ܕܘܙܘܬܐ. ܦܟܠ ܐܢܫ̈ܐ ܝܕܥܝ ܗܘܘ ܠܗ ܘܝܠܣܢ ܝܘܢܢ. ܐܗܐ ܡܢܕܝ ܫܒܩܐ ܝܠܗ ܩܐ ܘܝܠܣܢ ܝܘܢܢ ܗܘܝ ܠܗ ܚܕ ܕܘܟܬܐ ܓܘ ܠܒܢ ܘܓܘ ܠܒܐ ܕܐܘܡܬܐ ܟܠܗ ܕܘܙܘܬܐ، ܒܢܝ̈ ܐܘܡܬܢ ܗܕܟ. ܕܘܙܘܬܐ ܝܕܥܬ، ܪܒܐ ܡܢܕܝܢ̈ܐ ܫܪܝܟܚ ܗܘܐ ܡܢ ܘܝܠܣܢ، ܡܢܚܐ ܕܘܝܠܣܢ. ܪܒܝ، ܡܚܪܝܬܐ ܐܚܟܝ ܛܠܒܢ ܡܢܘܟ ܚܕܟܐ ܕܥܪܬ ܗܘܐ ܠܒܬܪܐ ܩܕ ܦܪܨܘܦܐ ܐܗܢ ܒܣܡܐ ܠܘܟ، ܒܣܝܡܐ ܪܒܐ. ܦܩܕ. ܩܠܝ، ܝܥܢܝ، ܠܐ. ܪܒܐ ܓܗ̈ܐ، ܝܥܢܝ، ܐܗܐ ܚܒܪܘܬܐ، ܝܥܢܝ، ܨܪܬܐ ܚܝܠܐ ܘܬܚܡܢܝܬܝ ܡܢ ܡܢܚܐ ܕܘܝܠܣܢ ܝܘܢܢ ܝܗܘܐ ܣܒܒ ܪܒܐ ܓܗ̈ܐ ܚܙܬ ܗܘܐ ܠܗ، ܐܝܓܗ ܕܒܥܐ ܬܦܩ ܒܚܕ ܐܢܫܐ، ܝܥܢܝ، ܚܕ ܡܢ ܥܠܢ ܕܐܘܡܬܐ، ܝܥܢܝ، ܥܕܬܐ، ܟܐ ܒܩܪ ܗܘܐ ܠܗ، ܐܦܪܡ ܡܘ ܝܢܐ ܚܝܠܘܟ؟ ܒܥܝܢ ܬܦܩܢ ܒܦܠܢ ܐܢܫܐ، ܒܥܝܢ ܥܒܕܢ ܗܕܟܐ. ܐܝܬܠܘܟ ܬܠܝܦܘܢ ܕܝܗ؟ ܗܒܠܝ. ܝܥܢܝ ܐܝܬ ܗܘܐ ܫܩܠܐ ܝܗܒܐ ܟܠ ܫܒܬܐ، ܝܥܢܝ ܟܠ ܚܕ ܡܨܢ ܥܣܪܐ ܝܘܡܢ̈ܐ ܐܝܬ ܗܘܐ ܬܠܝܦܘܢ ܒܝܢܐ. ܗܘ ܓܘ ܣܝܕܢܝ ܘܐܢܐ ܓܘ ܕܘܒܝ، ܫܩܠܐ ܝܗܒܐ ܩܐ ܚܕܕܐ ܘܒܩܘܪܐ. ܘܪܒܐ ܓܗ̈ܐ ܐܢܐ ܩܡ ܟܬܒܢ ܗܘܐ ܚܕܟܡܐ ܡܢܕܝܢ̈ܐ ܫܕܪܢ ܗܘܐ ܠܗ ܩܐ ܠܗ ܕܘܙܘܬܐ. ܟܐ ܚܙܝ ܗܘܐ ܠܗ، ܟܐ ܐܡܪ ܗܘܐ ܩܐ ܠܝ ܐܦܪܡ ܐܗܐ ܡܢܕܝ ܨܦܝܝ ܝܠܗ، ܐܗܐ ܡܢܕܝ ܠܐ ܝܠܗ ܨܦܝܝ. ܐܗܐ ܡܢܕܝ ܫܒܝܩܐ ܝܗܘܐ ܩܕ، ܝܥܢܝ، ܗܘܐ ܠܢ ܚܕܟܡܐ ܐܣܘܪ̈ܐ ܒܝܠ ܘܒܝܠܗ، ܪܒܐ ܚܝܠܢ̈ܐ ܕܘܙܘܬܐ، ܘܠܐ ܐܬܝ ܠܡܢܫܘܝܐ ܗܝܟ ܐܗܐ ܡܢܕܝ. ܟܡܐ ܓܗ̈ܐ ܗܘܝܬܐ ܝܠܗ ܕܘܙܘܬܐ، ܝܥܢܝ، ܬܦܩܬܐ ܕܝܢ ܗܘܝܬܐ ܝܠܗ ܒܘܫ ܪܒܐ ܩܢܛܪܘܢܬܐ ܓܘ ܐܡܪܝܟܐ ܟܐ ܬܦܩܚ ܗܘܐ. ܓܘ ܐܡܪܝܟܐ ܟܐ ܐܙܠܚ ܗܘܐ ܟܠ August، ܝܪܚܐ 8، 9، ܟܐ ܐܙܠܚ ܗܘܐ ܬܡܐ، ܪܒܐ ܥܒܕܚ ܗܘܐ ܥܒܕܝܬ̈ܐ. ܒܥܝܬ ܕܐܟܝ. ܘܗܡܫܐ ܝܘܚ ܗܘܐ ܡܘܚܕܠܐ ܘܟܐ ܐܙܠܚ ܗܘܐ convention. ܦܐ ܚܕ ܡܢܕܝ ܝܗܘܐ ܕܘܙܘܬܐ ܠܐ ܡܢܫܝ، ܝܥܢܝ ܠܐ ܡܨܚ ܡܢܫܚ ܠܗ. ܦܐ ܘܝܠܣܢ ܐܝܬ ܠܗ ܚܕܐ ܕܘܟܬܐ ܕܘܙܘܬܐ ܚܫ ܠܗ، ܦܓܪܗ ܚܫ ܠܗ، ܩܡ ܫܒܩ ܠܗ، ܒܣ ܐܝܢܐ ܗܡܢܬ ܐܠܝ ܚܕ ܡܢܕܝ ܝܠܗ ܠܐ ܝܠܗ ممكن ܐܝܢܐ ܦܐܫ ܡܘܢܫܝܐ. مستحيل. ܪܒܐ ܐܢܫ̈ܐ ܟܐ ܐܡܪܝ ܝܢܐ ܘܝܠܣܢ ܝܗܘܐ ܚܕ ܐܢܫܐ، ܚܕ ܐܝܐ ܓܠܝܢܪܐ، ܝܥܢܝ صحفي، ܫܪܝܐ، ܝܥܢܝ صحفي مستقل ܝܗܘܐ. ܐܝܢܐ ܠܐ ܝܗܘܐ ܒܣ ܐܢܐ ܚܫܒܢ ܚܕܟܐ ܝܠܗ ܚܩ ܘܝܠܣܢ ܐܢ ܐܡܪܚ ܠܗ، ܒܣ ܝܗܘܐ صحفي. ܘܝܠܣܢ ܝܗܘܐ ܚܕ ܐܢܫܐ مفكر، ܬܚܡܢܢܐ، ܚܕ ܐܢܫܐ ܐܡܢ ܩܪܝܢܐ، ܐܝܬ ܗܘܐ ܠܗ ܪܒܐ، ܝܥܢܝ، ܐܗܐ ܡܢܕܝ ܡܥܓܒܢܐ ܓܘ ܘܝܠܣܢ ܐܝܬ ܗܘܐ تواريخ ܕܕܘܢܝܐ ܪܒܐ ܐܗܘܠܬ̈ܐ ܕܝܢܐ ܗܘܝܐ ܟܐ ܬܟܪ ܗܘܐ ܠܗ. ܒܝܘܡܐܝܬ ܘܒܝܪܚܐ ܘܒܫܢܬܐ ܙܐ ܟܐ ܬܟܪ ܗܘܐ ܠܗ. ܚܕ ܡܢܕܝ ܙܚܡܬ ܡܨܬ ܚܙܬ ܠܗ ܓܘ، ܠܐ ܒܣ ܓܘ ܡܠܬ ܕܝܢ، ܓܘ ܪܒܐ ܐܢܫ̈ܐ. ܐܗܐ ܡܢܕܝ ܠܐ ܚܪܘܢܝܐ ܥܓܒܢܐ. ܚܕ ܡܢܕܝ ܡܥܓܒܢܐ ܝܗܘܐ ܕܘܙܘܬܐ، ܝܥܢܝ، ܘܩܡ ܚܣܪܚ ܠܗ ܐܗܐ ܡܢܕܝ ܡܥܓܒܢܐ. ܪܒܐ ܨܦܝܝ، ܐܗܐ ܚܒܪܘܬܐ ܕܝܘܟܘܢ، ܪܒܝ، ܕܐܟܝ ܝܠܗ ܫܘܪܝܬܐ؟ ܝܥܢܝ ܬܦܝܩܐ ܝܬܘܢ ܗܕܟܐ ܝܢ ܝܕܥܝܬܘܢ ܗܘܐ ܡܢ ܥܕܢܐ ܕܓܘ ܒܓܕܕ؟ ܓܘ ܒܓܕܕ ܝܕܥܢ ܗܘܐ ܠܗ ܕܘܙܘܬܐ، لأن ܝܕܥܬ ܡܢܚܐ ܕܘܝܠܣܢ ܝܗܘܐ ܚܕ musician، ܚܕ ܡܚܝܢܐ ܓܝܬܪ ܣܘܕܢܐ ܝܠܗ، ܘܝܠܗ خريج أكاديمية فنون، ܝܥܢܝ ܚܕ professional. ܘܡܚܝܐ ܝܠܗ ܡܢ ܚܕܟܡܐ، ܝܥܢܝ، ܙܡܪ̈ܐ ܪ̈ܫܝܐ ܡܢ ܓܘ ܥܝܪܩ. ܒܣ ܒܬܪ ܕܐܗܐ، ܒܬܪ ܕܗܘܐ ܠܗ ܓܘ ܣܝܕܢܝ، ܝܥܢܝ، ܡܨܐ ܡܢ ܚܕ 15، 10 ܫܢ̈ܐ، 15 ܫܢ̈ܐ، ܚܒܪܘܬܐ ܙܝܕ ܠܗ ܒܣܒܒ ܕܐܢܝ ܟܬܝܒ̈ܬܐ ܫܩܠܐ ܝܗܘܐ ܡܘܚܕܠܐ. ܘܦܪܝܫܐܝܬ ܐܝ ܬܦܩܚ ܗܘܐ ܓܘ ܐܡܪܝܟܐ، لأن ܐܝ ܟܬܝܒ̈ܐ ܥܒܕܘܝܬ̈ܐ ܓܘ ܐܡܪܝܟܐ ܝܗܘܐ ܗܡܫܐ ܡܘܚܕܠܐ. ܪܒܐ، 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 ܪܒܐ ܐܣܘܪ̈ܐ ܕܝܢ ܩܘܝܐ ܦܝܫ ܗܘܐ ܠܗܘܢ ܚܝܠܢ̈ܐ ܡܘܚܕܠܐ. ܡܘܚܕܠܐ ܘܫܪܝܟܐ ܓܘ ܪܒܐ ܥܒܕܝܬ̈ܐ. ܗܡܫܐ ܟܐ ܐܙܠܚ ܗܘܐ، ܐܝܓܗ ܕܐܙܠܚ ܐܡܪܝܟܐ، ܪܒܐ ܚܕܝ، ܒܢܝ̈ ܐܘܡܬܢ ܬܡܐ ܬܦܩܚ ܗܘܐ ܓܘ ܫܘܬܦܘܬܐ ܕܐܬܘܪ̈ܝܐ. ܗܘܝ ܒܣܝܡܐ ܪܒܐ ܗܕܡ̈ܐ ܕܫܘܬܦܘܬܐ، ܡܕܒܪܢܐ ܕܫܘܬܦܘܬܐ ܝܠܗ ܓܘ ܫܝܟܓܘ، ܐܝ ܕܝܘܩܝ ܗܘܐ ܠܢ ܗܘ ܩܐ ܕܪܐ ܣܘܕܢܐ، ܥܒܕܚ ܗܘܐ ܚܕ round table debate. ܝܥܢܝ ܠܐ ܡܝܬܚ ܗܘܐ ܪܒܐ ܐܢܫ̈ܐ، ܚܕ table، ܚܕ 10، 15، 20 ܓܢܬ̈ܐ، ܥܒܕܚ ܗܘܐ ܕܘܪܫܐ، ܝܥܢܝ ܦܬܚܚ ܗܘܐ ܠܗ ܦܪܣܬ ܩܐ ܐܢܫ̈ܐ ܐܚܪ̈ܢܐ ܩܕ ܗܡܙܡܝ ܗܘܘ. ܦܐ ܦܪܣܬ ܝܠܗ ܩܕ ܫܟܪܢ ܥܡܢܘ ܡܕܒܪܢܐ ܕܫܘܬܦܘܬܐ ܬܡܐ ܘܓܠܝܢܐ ܘܟܠܗ ܗܕܡ̈ܐ ܬܡܐ ܕܘܙܘܬܐ. ܓܝ ܫܪܝܟܚ ܗܘܐ ܥܡܗ ܚܕܟܡܐ، ܝܥܢܝ ܐܡܐ، ܝܥܢܝ ܟܐ ܐܙܠܚ ܬܦܩܚ ܗܘܐ، ܝܥܢܝ ܚܕܟܡܐ ܕܘܪܫܐ ܡܢ ܡܘܬܒܐ ܐܘܡܬܢܝܐ ܓܘ ܫܝܟܓܘ، ܡܢ ܡܕܒܪܢܐ ܕܝܗ، ܡܝܩܪܐ ܫܝܒܐ ܡܢܕܘ. ܗܘܝ ܪܒܐ ܒܣܝܡܐ ܟܠܗ ܕܘܙܘܬܐ ܕܘܩ ܠܢ ܗܘ ܩܕܪܐ، ܡܠܝܢܐ ܝܗܘܐ ܘܪܒܐ ܝܬܝ ܗܘܐ ܣܘܕܐ ܒܕܐܗܐ ܡܢܕܝ ܕܘܙܘܬܐ. ܗܘ ܡܢܕܝ ܒܘܫ ܪܒܐ ܐܝ ܡܕܝܢ ܗܘܐ ܣܘܕܢܐ ܘܐܢܫ̈ܐ ܚܙܝ ܗܘܘ ܠܝ ܕܐܙܠܚ ܗܘܐ convention. ܟܠ ܫܢܬܐ ܝܐܙܠܚ ܗܘܐ convention ܕܐܡܪܝܟܐ ܕܗܘܝ ܗܘܐ. ܦܐ ܝܥܒܕܚ ܗܘܐ ܥܒܕܝܬ̈ܐ ܓܘ ܕܘܙܘܬܐ. ܬܦܩܚ ܗܘܐ ܒܐܢܫ̈ܐ ܘܗܡܙܡܚ ܗܘܐ. ܚܕ ܡܢܕܝ ܚܕܬܐ ܦܠܛܚ ܗܘܐ ܐܢܐ ܘܡܢܚܐ ܕܘܝܠܣܘܢ. ܝܕܥܬ ܪܒܐ ܐܢܫ̈ܐ ܕܝܐܙܠܝ ܗܡ ܝܗܒܝ ܚܕ ܡܡܠܠܐ ܝܢ ܚܕ lecture ܝܢ ܚܕ محاضرة ܒܝܗܒܝ. ܟܐ ܫܩܠܐ ܥܕܢܐ ܗܡܫܐ ܚܕ 2 ܣܥܬ̈ܐ، 1 ܣܥܬ ܘܦܠܓܐ 2. ܝܗܒܝ ܦܪܣܬ ܩܐ ܫܡܥܢ̈ܐ 5 دقيقة ܝܢ 10 دقيقة ܬܪܝ ܒܘܩܪ̈ܐ ܝܠܗ ܩܡ ܐܗܐ ܡܢܕܝ ܩܡ ܥܒܕܚ ܗܘܐ ܠܗ cancel ܐܢܐ ܘܡܢܚܐ ܕܘܝܠܣܘܢ. ܐܡܝܪܢ ܐܝܓܗ ܕܐܙܠܚ ܫܪܟܚ ܓܘ ܗܕܟܐ ܥܒܕܝܬ̈ܐ، ܐܚܢܢ ܐܝܬܠܢ ܚܕ ܡܠܘܐܐ ܒܥܝܚ ܝܗܒܚ ܠܗ ܩܐ ܐܢܫ̈ܐ ܕܝܢܐ ܐܬܝܐ ܒܫܡܥܐ، ܠܐ ܗܡܙܡܚ ܙܘܕܐ ܡܢ 20 دقيقة، ܝܐ maximum ܦܠܓܐ ܣܥܬ. ܩܕ ܝܗܒܚ ܐܝ 1 ܣܥܬ ܐܚܪܬܐ ܝܗܒܚ ܠܗ ܩܐ ܐܢܫ̈ܐ ܩܕ ܐܢܝ ܥܒܪܝ ܓܘ ܕܘܪܫܐ، ܩܕ ܗܘܐ ܫܩܠܝ ܝܗܒܐ ܡܘܚܕܠܐ، ܩܕ ܫܩܠܝ ܦܝܕܐ ܘܐܚܢܢ ܫܩܠܚ ܦܝܕܐ ܡܢܕܝ. ܚܕ ܡܢܕܝ ܪܒܐ ܣܘܕܢܐ ܘܐܢܫ̈ܐ ܝܬܝ ܗܘܘ ܣܘܕܘ ܪܒܐ ܪܒܐ ܕܘܙܘܬܐ. ܐܗܐ ܡܢܕܝ ܫܒܝܩܐ ܝܠܗ ܩܕ إنه ܩܐ ܡܢܚܐ ܕܘܝܠܣܘܢ ܘܐܢܐ ܡܚܙܚ ܗܘܐ ܠܗܘܢ ܐܢܝ ܐܣܘܪ̈ܐ ܕܝܢ ܕܐܟܝ ܝܢܐ ܣܘܕܢ̈ܐ ܡܘܚܕܠܐ ܘܕܘܢܐ ܐܣܝܪ̈ܐ ܒܚܕܟܡܐ ܐܘܪ̈ܚܬܐ ܚܕܬ̈ܐ ܒܐܬܝܐ ܝܠܗ ܐܢܫ̈ܐ ܣܘܕܐ ܐܠܗ. ܪܒܝ، ܗܡܙܘܡܐ ܝܘܬ، ܐܢܐ ܟܐ ܚܙܢ ܗܘܐ ܠܗ ܪܒܐ ܓܗ̈ܐ ܕܝܬܘܢ ܥܒܝܕܐ ܐܢܝ ܓܡܥܝܬ̈ܐ ܐܢܬ ܘܡܢܚܐ ܕܘܝܠܣܘܢ، ܝܬܝܒܐ ܟܣ ܥܘܕܠܐ، ܓܫܩܢ ܗܘܐ ܩܕ ܝܡܢ ܗܘܐ ܫܟܝܪܐ ܫܡܘܟ ܡܪܝܐ ܐܠܗܐ ܩܕ ܝܗܒܬ ܩܐ ܕܐܗܐ ܐܘܡܬܐ ܬܪܝ ܩܪܩܦܝܬ̈ܐ، ܬܪܝ ܡܘܚ̈ܐ، ܬܪܝ ܓܫܩܢ̈ܐ، ܬܪܝ visionaries، ܐܢܝ ܕܒܬ ܥܒܕܝ ܡܥܒܕܢܘܬܐ ܓܘ ܫܚܠܦܬܐ ܕܬܚܡܢܬܐ ܕܒܪܘܢܐ ܝܢ ܒܪܬܐ ܐܬܘܪܝܬܐ. ܡܢ ܣܒܒ ܬܪܘܢܬܘܟܘܢ ܐܝܬܢ ܚܕ ܫܘܝܐ ܪܒܐ ܥܠܝܐ ܓܘ ܪܥܝܢܐ ܘܓܫܩܬܐ. ܘܐܝܟ ܕܒܝܕܥܝܐ ܝܘܚ ܪܒܝ، ܐܢܬ ܝܘܬ ܪܒܐ ܒܝܕܥܝܐ، ܘܝܠܣܘܢ ܡܢ ܩܕܡ ܫܒܩ ܗܘܐ ܠܗ، ܥܕܢܬܐ ܐܚܪܝܐ، ܩܕܡ ܫܒܩ ܗܘܐ ܠܗ ܣܝܕܢܝ ܘܐܙܠ ܗܘܐ ܩܐ convention ܩܕ ܬܦܩ ܗܘܐ ܒܝܘܟܘܢ، ܘܩܕܡ ܪܓܫ ܗܘܐ ܒܕܐܘܐ ܡܪܥܐ، ܐܡܝܪܗ ܩܐ ܢܝܢܘܣ ܐܢܐ ܒܬܪ ܕܥܪܢ ܒܟܫܐ ܝܘܢ ܒܬ ܚܕܟܡܐ ܡܢܝܚܐ ܡܢ ܦܘܠܚܢܐ، ܡܢ ܣܒܒ ܐܝܬ ܠܝ ܪܒܐ ܟܬܝܒ̈ܬܐ، ܪܒܐ ܟܬܝܒ̈ܬܐ ܩܕ ܡܨܢ ܦܪܣܢ ܠܗܘܢ ܘܬܚܡܢܢ ܠܗܘܢ. ܐܢܐ ܗܡܘܢܐ ܝܘܢ ܒܠܟܐ ܕܪܝܫܐ ܝܠܗ ܡܢܘܟ ܒܕܐܢܝ ܟܬܝܒ̈ܬܐ ܘܒܕܐܢܝ، ܒܡܘܕܝ ܝܠܗ ܗܡܙܘܡܐ؟ ܡܢܚܐ ܕܘܝܠܣܘܢ، ܝܕܥܬ ܕܐܟܝ ܐܡܪܐ، ܝܥܢܝ ܬܚܡܢܬܗ ܪܒܐ ܪܒܐ ܪܘܝܚܬܐ ܝܗܘܐ. ܝܗܘܐ ܕܘܙܘܬܐ ܡܢ ܚܒܪܐ ܕܝܡܪܝ ܠܗ ܚܕ ܡܪܕܢܐ المثقف، ܡܢ ܟܠ ܡܢܕܝ ܝܕܥ ܗܘܐ. ܒܣ ܦܪܝܫܐܝܬ ܪܒܐ، ܝܥܢܝ، ܒܥܝ ܗܘܐ ܒܘܬ إعلام، ܒܘܬ journalism ܦܪܝܫܐܝܬ. ܪܒܐ ܒܥܝ ركز ܗܘܐ ܠܕܐܢܝ، ܝܥܢܝ ܝܕܥ ܗܘܐ ܐܢ ܓܘ ܡܠܬ ܕܝܢ ܠܝܬ ܠܢ ܗܕܟܐ ܡܢܕܝ، ܝܥܢܝ ܗܕܟܐ journalist ܣܘܕܢܐ، ܗܕܟܐ ܡܨܝܢܐ ܦܪܝܫܐܝܬ، ܬܦܩ ܗܘܐ ܒܐܢܫ̈ܐ، ܝܥܢܝ ܠܐ ܒܣ ܐܝܟ ܕܝܡܪܝ level ܕܡܠܬ ܕܝܢ، ܒܣ ܐܢܝ ܚܫܒܢ ܗܘܐ حتى، ܝܥܢܝ ܓܘ ܥܪܒܝܐ، ܝܢ ܓܘ ܩܘܪܕܝܐ، ܝܢ ܓܘ ܟܠ ܕܘܢܝܐ ܚܙܢ ܗܘܐ إنه ܡܢܚܐ ܕܘܝܠܣܘܢ ܐܝܬ ܗܘܐ ܠܗ ܡܨܝܬܐ ܙܒܢ ܡܨ ܗܘܐ ܠܗ حتى ܓܘ ܡܠܬ ܐܚܪܢܐ ܕܘܙܘܬܐ. ܐܗܐ ܡܢܕܝ ܡܥܓܒܢܐ ܝܗܘܐ ܪܒܐ ܪܒܐ ܕܘܙܘܬܐ. ܘܡܢܕܝܢ̈ܐ ܚܕܬ̈ܐ ܙܐ، ܚܕ ܡܢܕܝ ܒܣ ܒܥܝܢ ܡܬܚܪܢ ܗܘܐ ܠܗ، ܒܬܚܪܐ ܩܕܡ ܬܪܝ ܫܢ̈ܐ ܝܗܘܐ ܫܢ. ܐܝܓܗ ܕܝܢܐ ܐܬܝ ܠܝ ܣܝܕܢܝ، ܦܝܫ ܠܝ ܟܣܠܗ ܙܘܕܐ ܡܢ ܬܪܝ ܫܒ̈ܬܐ، ܗܘܐ ܪܒܐ ܒܣܝܡܐ، ܝܥܢܝ، ܐܝܩܪܐ ܩܡ ܕܒܩܝ ܠܗ ܘܬܓܒܪ ܩܐ ܠܝ. ܪܒܐ، ܝܥܢܝ، ܥܒܕܝܬ̈ܐ ܡܢܚܐ ܕܘܝܠܣܘܢ ܡܘܪܝܙܐ ܗܘܐ ܠܗ. ܚܕ ܡܢܕܝ ܙܐ ܕܐܟܝ creative، ܝܥܢܝ، ܒܚܠܩܐ ܗܘܐ. ܐܡܝܪܗ ܩܐ ܠܝ ܡܢܚܐ ܕܘܝܠܣܘܢ، ܒܥܝܢ ܥܒܕܢ ܚܕ interview ܡܢܘܟ. ܐܡܝܪܝ ܩܐ ܠܗ ܠܐ، ܐܓܗ ܫܚܠܦܚ ܠܗ، ܥܒܕܚ ܠܗ upside down. ܐܢܐ ܥܒܕܢ ܡܢܘܟ interview. ܒܠܟܐ ܪܒܐ ܚܙܝܬܘܢ ܡܘܬܒܐ ܙܐ ܓܘ ܐܝܐ SBS ܘܓܘ ܥܢܟܒ. ܚܕ ܡܢܕܝ ܪܒܐ ܐܢܫ̈ܐ ܐܬܐ ܠܗ ܣܘܕܐ ܘܗܡܙܡ ܠܗ ܒܘܬ ܚܕ ܡܠܘܐܐ ܚܝܠܢܐ ܘܪܒܐ ܕܩܪܢܐ ܝܗܘܐ ܒܘܬ ܟܘܪܣܝ. ܕܐܟܝ ܐܝܢܐ ܕܝܢܐ ܦܬܚܐ ܟܡ ܡܫܬܐܠܢ̈ܐ ܓܘ ܡܠܬ ܕܝܢ، ܐܝܢܐ politics، ܝܢ ܓܘ ܫܘܬܦܘܝܬ̈ܐ، ܬܘ ܝܢܐ ܠܕܗܘ ܟܘܪܣܝ ܠܐ ܝܢܐ ܒܩܝܐ. ܚܕ ܡܢܕܝ ܪܒܐ ܣܘܕܢܐ ܕܘܙܘܬܐ ܚܕܬܐ ܦܠܘܛܚ ܗܘܐ، ܩܕ إنه ܠܐ ܗܘܐ ܚܕ routine ܐܢܫ̈ܐ ܣܩܛܝ ܒܝܗ. ܦܐ ܗܡܙܡܢ ܡܢܚܐ ܕܘܝܠܣܘܢ، ܡܝܩܪܐ ܢܝܢܘܣ، ܪܒܐ ܪܒܐ ܝܠܗ. ܘܐܗܘܠ ܘܠܘ ܕܝܗ ܩܕ ܐܗܘܠ ܡܪܘܬܐ ܝܠܗ ܕܘܙܘܬܐ ܘܙܚܡܬ ܝܠܗ ܩܕ ܡܨܚ ܟܠ ܡܢܕܝ ܬܚܪܚ ܠܗ. لأن ܒܠܢ ܗܠܐ we are shocked، ܐܢܐ ܡܢ ܕܘܙܘܬܐ. لأنه ܡܘܪܝܙܚ ܗܘܐ ܐܢܐ ܘܐܘܢ ܐܘܐ ܩܝܛܐ ܕܥܒܪܗ، إنه ܕܐܙܠܚ ܗܘܐ ܐܡܪܝܟܐ، ܪܒܐ ܚܒܪ̈ܘܬܐ ܘܝܕܥܢ̈ܐ ܛܠܝܒܐ ܗܘܐ ܡܢܢ ܗܡܫܐ، ܒܐܬܝܐ ܝܬܘܢ ܠܫܝܟܓܘ ܚܫܬܘܢ convention، ܠܐ ܝܬܘܢ ܒܐܬܝܐ ܠܕܝܬܪܘܝܬ، ܠܐ ܝܬܘܢ ܒܐܬܝܐ ܠܟܢܕܐ. ܦܐ ܡܘܚܫܚܚ ܗܘܐ ܐܝܐ ܫܢܬܐ ܕܐܙܠܚ ܗܘܐ، ܐܢ ܚܒܪ̈ܘܬܝ ܝܢܐ ܛܠܒܐ ܩܕ ܡܪܝܙܚ ܗܘܐ ܚܕܟܡܐ ܚܘܪ̈ܙܐ ܬܡܐ ܓܘ ܫܝܟܓܘ ܝܢ ܓܘ ܟܢܕܐ، ܒܣ ܡܦܫܡܢܬܐ ܝܠܗ ܙܐ ܕܐܟܝ ܡܘܢܝܚ ܠܗ ܘܐܠܗܐ ܩܡ ܬܚܪ ܠܗ ܗܪ ܕܗܘ ܝܪܚܐ، ܝܢ ܟܐ ܗܘܐ ܓܘ ܐܡܪܝܟܐ. ܐܗܐ ܡܢܕܝ ܫܒܩܐ ܝܠܗ ܚܕܟܡܐ ܐܢܫ̈ܐ، ܝܥܢܝ، ܕܘܙܘܬܐ ܪܒܐ ܪܒܐ ܐܠܟܣ ܒܘܬ ܕܝܗ. ܪܒܝ، ܪܒܐ. ܠܐܟܐ ܒܐܬܝܐ ܝܠܗ ܗܝܓܗ ܐܝܟ ܕܒܝܕܥܝܐ ܝܘܚ ܘܐܝܟ ܕܡܘܕܟܪܢ، ܐܡܝܢܐܝܬ ܟܐ ܟܬܒܬ ܒܝܠ ܥܕܢܐ ܘܥܕܢܐ ܐܝܡܢ ܚܕ ܩܘܡܬܐ ܩܘܘܡܐ ܝܠܗ ܓܘ ܐܘܡܬܢ، ܚܕ ܡܢܕܝ ܐܢܢܩܝܐ، ܒܟܬܒܬ ܘܡܩܪܒܬ ܪܥܝܢܘܟ ܘܚܙܘܐ، vision، رؤية ܕܝܘܟ. ܟܡܐ ܡܢ ܕܐܢܝ ܟܬܝܒ̈ܬܐ ܘܠܣܢ ܝܥܒܕ ܗܘܐ ܠܘܟ ܩܪܝܛܝܩܐ ܝܢ ܝܗܒܠ ܗܘܐ ܠܘܟ ܪܥܝܢܐ ܒܝܗ؟ ܟܡܐ ܗܝܪܐ ܝܢܐ ܝܢ؟ ܕܘܙܘܬܐ ܙܐ ܚܒܪܘܬܐ ܠܐ ܝܠܗ ܒܢܝܬܐ ܠ100 ܓܘ 100 ܣܙܓܘܪܐ. ܠܝܬ ܗܕܟܐ ܡܢܕܝ ܐܗܐ. ܚܒܪܘܬܐ ܒܘܫ ܗܘܝܐ ܚܝܠܢܬܐ ܘܝܗܒܐ ܠܗ ܚܕܟܡܐ ܐܣ̈ܐ ܚܝܠܢ̈ܐ. ܗܝܓܗ ܕܗܘܐ ܫܩܠܐ ܝܗܒܐ، ܠܐ ܝܠܗ ܡܩܝܬܐ إنه ܣܙܓܪܚ 100 ܓܘ 100. ܒܣ ܐܝܢܐ ܩܒܠܢ ܗܘ ܡܘ ܝܠܗ ܒܐܡܪܐ، ܐܗܐ ܡܢܕܝ ܕܩܪ، ܐܗܐ ܡܢܕܝ ܠܐ ܕܩܪ، ܐܢܐ ܙܐ ܐܡܪܢ ܗܘܐ ܠܗܘܢ. ܠܕܐܗܐ أساس ܝܠܗ، ܝܥܢܝ، نقد ܝܥܒܕ ܗܘܐ ܠܗ ܪܒܐ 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 ܪܫܝܐ. ܚܕܟܡܐ ܡܢܕܝܢ̈ܐ مثلا ܝܐܡܪ ܗܘܐ ܩܐܠܝ إنه ܐܢܬ ܪܒܐ مبالغ ܝܬ، متفائل ܝܬ. ܝܥܢܝ ܚܕ ܕܘܪܫܐ ܝܥܒܕܚ ܗܘܐ ܠܕܐܗܐ ܡܢܕܝ، إنه ܝܐܡܪܚ ܗܘܐ، ܐܡܪ ܗܘܐ إنه ܡܠܬ ܕܝܢ ܒܠܟܐ ܠܐ ܚܝܐ 50 ܫܢ̈ܐ، 80 ܫܢ̈ܐ ܙܘܕܐ. ܐܢܐ ܝܐܡܪܢ ܗܘܐ ܠܐ، ܗܝܒܝ ܓܪܓ ܫܒܩ ܠܗ، ܐܗܐ ܡܢܕܝ ܫܪܟܐ ܕܝܗ ܡܢܫܚ ܠܗ ܫܒܩ ܠܗ. ܦܐ ܐܝܬ ܡܢܕܝܢ̈ܐ ܕܘܙܘܬܐ ܠܐ ܣܙܓܪܚ ܗܘܐ ܐܠܗ، ܒܣ ܐܝܢܐ ܐܗܐ ܡܢܕܝ ܫܒܩ ܗܘܐ ܙܐ إنه ܩܕ ܚܒܪܘܬܢ ܒܘܫ ܗܘܝܐ ܗܘܐ ܚܝܠܢܬܐ ܘܒܘܫ ܗܘܐ ܠܗ ܝܨܘܪ̈ܐ ܐܨܠܝ̈ܐ. ܓܫܩܬܐ ܕܘܠܣܢ ܠܚܝܘܬܐ، ܝܥܢܝ ܩܪܝܛܝܩܐ ܕܝܥܒܕ ܗܘܐ ܠܥܒܕܝܬ̈ܐ ܕܐܢܫ̈ܐ ܡܢܕܝܢ̈ܐ، ܐܝܬ ܗܘܐ ܡܢܕܝܢ̈ܐ ܡܕܟܪ ܗܘܐ ܠܗܘܢ ܩܕ ܐܢܫܐ ܒܪܓܫܐ ܝܠܗ ܒܐܡܪܐ ܗܐ، ܕܘܙ ܝܬ، ܪܒܐ ܕܘܙ ܝܬ، ܕܐܟܝ ܠܐ ܝܢܐ ܬܘܚܡܢܐ، ܝܥܢܝ ܐܝܬ ܗܘܐ ܠܗ ܓܫܩܝܬ̈ܐ ܦܪ̈ܝܫܐ. ܐܝܬ ܗܘܐ ܠܗ ܚܕ ܐܢܐ ܡܢܕܝ ܣܘܕܢܐ ܪܒܐ ܪܒܐ، ܡܢ ܟܠ ܬܦܩ ܗܘܐ، ܡܢ ܟܠܗ، ܡܢܝ ܙܐ ܫܩܠܐ ܝܗܒܐ، ܠܐ ܡܫܦܪ ܗܘܐ، ܠܝܬ ܚܩܪܬܐ، ܠܝܬ مجاملة. ܐܗܐ ܡܢܕܝ ܫܒܩܐ ܗܘܐ ܠܗ ܩܕ إنه ܪܒܐ ܗܘܐ ܗܘܐ ܚܡ ܐܢܐ، ܐܝܟ ܕܐܡܪܝ very interest ܩܐ ܐܢܫ̈ܐ ܐܚܪ̈ܢܐ. ܩܕ ܝܕܥܝ، ܠܐ ܒܣ إنه ܟܠ ܡܢܕܝ ܨܦܝܝ ܝܠܗ، ܨܦܝܝ ܝܠܗ، ܨܦܝܝ ܝܠܗ، ܒܣ ܐܝܬ ܡܢܕܝܢ̈ܐ ܠܐ ܝܢܐ ܨܦܝܝ، ܓܠܛܐ ܝܢܐ. ܐܗܐ ܝܠܗ ܚܕ ܡܢܕܝ ܟܝܢܝܐ ܓܘ ܟܠ ܡܠܬ، ܘܡܢ ܕܝܢ ܗܕܟ ܝܕܥܝ ܗܘܐ ܡܢܚܐ ܕܘܠܣܢ ܐܢܐ ܡܢܕܝܢ̈ܐ ܐܝܬ ܡܢܕܝ ܠܐ ܨܦܝܝ، ܠܐ ܛܫܚ ܠܗ، ܓܪܓ ܡܚܙܚ ܠܗ. ܐܗܐ ܡܢܕܝ ܓܠܛܐ ܝܠܗ، ܓܪܓ ܡܚܙܚ. ܝܕܥܬ ܒܓܢܘܟ، ܡܝܩܪܐ ܢܝܢܘܣ، ܟܡܐ ܬܦܩܝܬ̈ܐ ܥܒܝܕܐ ܝܠܗ ܡܢ ܥܠܢ̈ܐ ܕܥܕܬܐ، ܡܢ ܡܕܒܪ̈ܢܐ ܕܓܒ̈ܐ، ܗܘܡܙܡܐ ܝܠܗ. ܝܥܢܝ ܐܡܝܪܐ ܝܠܗ ܡܢܕܝܢ̈ܐ ܓܠܛܐ ܝܬܘܢ ܥܒܕܐ، ܗܕܟܐ ܓܪܓ ܠܐ ܗܘܐ، ܓܪܓ ܗܕܟܐ ܗܘܐ، ܝܕܥܬ ܕܐܟܝ. ܦܐ ܐܗܐ ܡܢܕܝ ܒܘܫ ܡܩܘܝ ܗܘܐ ܠܗ ܕܘܟܬܐ ܕܝܗ، ܒܘܫ ܒܝܗܒܐ ܗܘܐ ܠܗ ܕܘܟܬܐ ܕܝܗ، ܒܘܫ ܚܝܠܢܬܐ ܓܘ ܠܒܐ ܕܐܢܫ̈ܐ ܘܓܘ ܬܚܡܢܬܐ ܕܐܢܫ̈ܐ. ܐܗܐ صفة ܕܐܝܬ ܗܘܐ ܠܗ ܡܢܚܐ ܕܘܠܣܢ، ܝܥܢܝ ܫܒܩܬܐ ܝܠܗ ܩܐܠܗ ܩܕ ܗܘܐ ܐܢܐ ܕܘܙ ܐܡܢܘܟ ܚܕ ܟܘܟܒܐ ܠܘܓܢܐ ܓܘ ܡܪܕܘܬܐ ܕܐܘܡܬܐ ܕܝܢ. ܐܝܢܐ ܐܝܐ ܒܐܬܝܐ ܝܠܗ ܪܒܝ ܡܢ ܝܕܥܬܐ ܕܘܠܣܢ ܒܫܪܒܐ ܕܐܘܡܬܐ، ܝܕܥܬܐ ܕܘܠܣܢ ܒܓܒ̈ܐ، ܒܫܘܬܐܣ̈ܐ، ܐܝܟ ܐܢܐ ܝܐܡܪܢ ܝܕܥܝ ܗܘܐ ܐܝܬܫܐ ܘܒܝܬܫܐ ܕܟܠ ܚܕ ܡܢܝܗܝ. ܐܝܡܢ ܒܐܬܝܐ ܗܘܐ ܥܕܢܐ ܕܕܪܫܐ، ܒܕܒܩܐ ܗܘܐ، ܘܐܢܬ ܡܕܟܪܘܟ، ܘܐܡܐ ܐܢܐ ܝܐܡܪܢ، ܬܘܚܪܢܝܐ ܕܘܠܣܢ ܪܒܐ ܚܝܠܢܐ ܝܗܘܐ، ܚܕ ܓܗܐ ܐܡܪ ܗܘܐ ܩܐ ܦܪܨܘܦܐ، ܐܝܢܐ ܐܢܬ ܓܘ ܦܠܢ ܫܢܬܐ ܒܟܠܢ ܗܕܟܐ، ܗܕܟܐ ܐܡܪܘܟ، ܐܕܝܘܡ ܝܘܡܐ ܕܐܟܝ، ܝܥܢܝ ܪܒܐ ܟܬܘܢ ܝܠܗ ܩܐ ܐܢܫܐ ܬܚܪܝ ܡܘܕܝ ܐܡܝܪܗ ܦܠܢ، ܩܕ ܐܕܝܘܡ ܒܬܪ ܬܪܝ ܬܠܬ ܫܢ̈ܐ ܒܬܚܪܐ ܝܠܗ. ܗܡܢܬ ܐܠܝ، ܠܐ ܒܬܪ ܬܪܝ ܬܠܬ ܫܢ̈ܐ، ܐܝܢܐ ܒܠܟܐ ܒܬܪ 10 ܫܢ̈ܐ. ܟܐ ܬܚܪ ܗܘܐ، ܠܐ ܒܣ ܐܝܢ، ܚܕܟܡܐ ܡܢܕܝܢ̈ܐ، ܝܥܢܝ ܬܡܙܩ ܗܘܐ ܒܣ ܬܫܥܝܬܐ. ܕܐܡܪ ܗܘܐ مثلا، ܕܐܡܪ ܗܘܐ 15 ܒܬܡܘܙ 1884، ܬܚܪ ܗܘܐ ܠܗ. ܝܥܢܝ ܐܝܬ ܗܘܐ ܠܗ ܐܝܐ ܚܕ قابلية ܥܓܒܢܬܐ ܕܘܙܘܬܐ. ܠܐ ܝܘܢ ܚܙܝܐ ܓܘ ܡܠܬ ܕܝܢ ܘܠܐ ܓܘ ܢܘܟܪ̈ܝܐ، ܐܝܟ ܕܐܝܬ ܗܘܐ ܠܗ ܡܢܚܐ ܕܘܠܣܢ. ܪܒܐ ܫܪܝܪܐ، ܪܒܐ ܫܪܝܪܐ ܗܡܙܘܡܐ ܕܪܒܝ. ܐܢܬ ܝܘܬ ܚܕ ܦܪܨܘܦܐ، ܚܕ ܟܬܒܐ، ܚܕ visionary، ܚܕ ܐܝܬܠܘܟ ܬܚܡܢܝܬ̈ܐ ܦܝܠܣܘܦܝ̈ܐ. ܚܕ ܡܢ ܡܢܕܝܢ̈ܐ ܕܪܒܐ ܟܬܝܒܐ ܝܘܬ ܒܣ ܘܗܡܙܡܬ ܝܠܗ ܒܘܬ ܐܝܟܢܝܘܬܐ ܕܐܘܡܬܐ، ܝܢ ܐܗܐ ܫܡܐ ܡܪܟܒܐ ܕܟܠܕܝܐ، ܣܘܪܝܝܐ، ܐܫܘܪܝܐ، ܘܓܫܩܬܘܟ ܝܠܗ ܩܕ ܝܘܚ ܒܪܘܢܐ ܕܚܕܐ ܐܘܡܬܐ، ܗܕܟܐ ܝܠܗ ܫܡܐ ܗܕܝܐ. ܗܪ ܗܕܐ ܘܝܠܣܘܢ ܟܐ ܡܚܒ ܗܘܐ ܩܕ ܠܐ ܡܬܝ ܗܘܐ ܦܘܪܫܘܢܝܐ، ܟܠܢ ܝܘܚ ܚܕ. ܝܥܢܝ ܐܗܐ ܝܠܗ ܚܕ ܡܢ ܦܝܠܣܘܦܝܐ ܕܗܝܡܢܘܝܬ̈ܐ ܕܓܪܓ ܗܘܝܐ ܓܘ ܐܘܡܬܢ ܩܕ ܝܘܚ ܚܕ. ܠܐ ܗܘܚ ܙܝܦܢ̈ܐ متشددين ܐܬܘܪ̈ܝܐ، ܝܢ ܙܝܦܢ̈ܐ ܟܠܕܝ̈ܐ، ܝܢ ܙܝܦܢ̈ܐ متشددين ܣܘܪܝܝܐ. ܐܝܢܐ ܗܘܚ ܟܠܢ ܒܪܒܪ. ܓܫܩܬܘܟ ܐܝܟܐ ܝܠܗ ܒܕܐܗܐ؟ ܪܒܐ ܕܘܣ ܝܠܗ، ܚܕ ܡܢܕܝ ܡܦܫܡܢܬܐ ܝܠܗ. ܝܥܢܝ ܪܒܐ ܪܒܐ ܦܫܡܢ ܒܘܬ ܕܐܗܐ ܡܢܕܝ، لأن ܠܐ ܝܘܚ ܒܝܕܥܝܐ. ܐܢܐ ܐܝܬ ܠܝ ܚܕ ܓܗܐ ܡܦܠܘܚܐ ܫܡܐ ܡܘܪܟܒܐ، ܟܠܕܝܐ، ܣܘܪܝܢܝܐ، ܐܬܘܪܝܐ. ܠܐ ܝܠܗ ܡܥܢܝܐ ܒܚܠܩܐ ܚܕܐ ܐܘܡܬܐ ܚܕܬܐ، ܚܕ ܫܡܐ ܚܕܬܐ. ܗܡܫܐ ܐܡܝܪܐ، ܐܢܬ ܐܬܘܪܝܐ ܕܡܪ ܐܢܐ ܐܬܘܪܝܐ ܝܘܢ. ܐܢܬ ܟܠܕܝܐ ܕܡܪ ܐܢܐ ܟܠܕܝܐ ܝܘܢ. ܐܢܬ ܣܘܪܝܢܝܐ ܕܡܪ ܐܢܐ ܣܘܪܝܢܝܐ ܝܘܢ. ܐܝܢܐ ܟܠܢ ܝܘܚ ܡܢ ܚܕܐ ܐܘܡܬܐ، ܚܕܐ ܐܘܡܬܐ. ܐܝܟ ܕܚܫܐ ܒܬܦܩܐ ܒܝܢ ܢܘܟܪ̈ܝܐ، ܐܝܟ ܕܒܚܫܐ ܒܥܝܚ ܛܠܒܚ ܚܩܘܝܬܢ ܓܘ دستور ܝܢܐ ܒܬܦܩܐ ܒܝܢ ܐܢܫ̈ܐ ܐܚܪ̈ܢܐ، ܒܚܫܐ ܬܚܘܬ ܚܕ ܫܡܐ ܡܘܪܟܒܐ. لأنه ܟܠܢ ܒܚܒܫܐ ܝܠܗ، ܟܠܕܝܐ ܓܘܗ ܝܠܗ، ܣܘܪܝܢܝܐ ܓܘܗ ܝܠܗ، ܘܐܬܘܪܝܐ ܓܘܗ ܝܠܗ، ܩܡ ܦܫܡܐ. ܐܢ ܐܢܐ ܟܠܕܝܐ ܫܩܠ ܠܗܘܢ ܚܩܘܝܬ̈ܐ، ܐܢܝ ܚܩܘܝܬ̈ܐ ܡܢܝ ܝܢܐ؟ ܕܝܝ ܝܢܐ، ܘܕܝܘܟ ܝܢܐ، ܘܕܣܘܪܝܢܝܐ ܝܢܐ. ܗܕܟ ܙܐ ܣܘܪܝܢܝܐ ܚܩܘܝܬ̈ܐ ܐܢ ܫܩܠܝ ܠܗܘܢ، ܕܗܝ ܥܕܢܐ ܪܒܐ ܒܫܩܠܐ ܝܠܗ ܚܩܘܝܬ̈ܐ ܕܐܬܘܪ̈ܝܐ ܘܟܠܕܝ̈ܐ. ܡܦܫܡܢܬܐ ܝܠܗ ܠܐ ܝܘܚ ܦܪܡܘܝܐ. ܟܢܐ ܒܚܫܒܚ ܐܢܫ̈ܐ ܡܦܠܘܚܐ ܫܡܐ ܡܘܪܟܒܐ، ܡܦܠܘܚܐ ܓܘ ܚܕ ܬܚܘܡܐ، ܝܥܢܝ دستورية، دستور، ܢܡܘܣܝܐ. ܐܝ ܕܚܫ ܓܘ سياسة ܡܦܠܘܚܐ. ܐܗܐ ܠܐ ܝܠܗ ܡܥܢܝܐ ܐܢܐ ܥܒܕܢ تنازل، ܡܪܦܘܝܢ ܫܡܝ ܘܫܚܠܘܦܐ ܠܫܡܝ، ܠܐ. ܫܡܝ ܝܠܗ ܐܢܐ ܐܬܘܪܝܐ ܝܘܢ، ܐܢܬ ܟܠܕܝܐ ܝܘܬ، ܐܘ ܣܘܪܝܢܝܐ ܝܠܗ، ܡܣܡܒܠܐ ܐܠܗ. ܦܠܘܚ ܕܐܢܝ ܐܝܢܐ ܒܣ ܠܐ ܐܬܝ ܦܠܚܬ ܘܡܪܡܬ ܠܗ ܐܘܡܬܐ ܕܝܘܟ، ܫܡܐ ܕܝܘܟ، ܘܡܣܠܝܬ ܐܘܡܬܐ ܐܚܪܬܐ، ܫܡܐ ܐܚܪܢܐ. ܟܠܢ ܓܪܓ ܕܘܚ ܐܝܩܪܐ ܘܩܕܪܐ ܚܕ ܩܐ ܕܗܘ ܐܚܪܢܐ. ܐܢܝ ܫܡܢ̈ܐ ܝܢܐ بالنسبة ܐܠܢ ܡܩܘܕܫ̈ܐ، ܐܢܝ ܫܡܢ̈ܐ. لأن ܒܣܒܒ ܝܢܐ ܫܡܢ̈ܐ ܕܚܕܐ ܐܘܡܬܐ. ܬܠܬܐ ܚܕ ܙܒܢܐ، ܬܠܬܐ ܚܕ ܙܒܢܐ ܒܪܫܚ. إنه ܕܘܙ، إنه ܚܝܬܐ ܕܐܘܡܬܐ ܕܝܢ ܚܘܬ ܟܠ ܫܡܐ ܕܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ. ܘܐܠܐ ܒܬܠܩܚ ܘܦܪܩܚ ܐܚܢܢ. ܐܢ ܗܕܟܐ ܗܘܐ، ܟܠ ܚܕ ܩܛܥܐ ܩܐ ܓܢܗ ܚܫܐ ܝܠܗ ܒܛܠܒܐ. ܡܦܫܡܢܬܐ ܝܠܗ ܠܐ ܝܘܚ ܡܨܝܐ ܕܣܓܪܚ ܠܕܐܗܐ. ܐܢ ܗܘܚ ܘܐܢܐ ܒܚܝܠܝ ܗܘܐ، ܐܢ ܟܡܐ ܫܢ̈ܐ ܡܢ ܫܢܬ 2003، ܠܐ ܝܠܗ ܫܝ ܐܫܝ، ܝܥܢܝ ܩܡ ܥܕܢܐ ܐܓܐ ܦܛܪܘܣ، ܝܢ ܡܠܟ ܩܡ، ܡܘܬܒܐ ܝܢܐ ܐܢܝ ܫܡܐ، ܟܠܕܘ ܐܫܘܪܝ، ܡܘܬܒܐ ܝܢܐ ܐܢܝ ܫܡܢ̈ܐ ܡܘܪܟܒܐ، لأن ܐܗܘܠ ܡܥܒܘܕܐ ܝܠܗ، ܐܗܘܠ ܡܥܒܘܕܐ ܝܠܗ ܩܕ ܟܠܢ ܥܕܢܬܐ ܕܐܝܩܘܬܐ ܙܐ، ܐܝܡܢ ܝܠܗ ܦܠܝܛܐ ܐܗܐ ܫܡܐ. مثلا ܒܙܒܢܐ ܕܒܪ ܦܠܫܐ ܩܕܡܝܐ، ܐܗܐ ܫܡܐ ܫܘܪܐ ܠܗ ܡܦܠܘܚܐ. ܟܠܕܘ ܐܫܘܪ، ܝܢ ܟܠܕܘ ܣܘܪܝܢܝ ܐܫܘܪܝ، ܡܦܠܘܚܐ. ܣܒܒ ܩܡܘܕܝ؟ ܒܥܝ ܚܒܫܐ ܟܠܗ ܡܠܬ، ܥܕܢܐ ܡܥܒܘܕܐ ܝܠܗ ܗܕܟ، ܥܕܢܐ ܙܚܡܬ، ܚܝܘܬܐ ܙܚܡܬ ܝܠܗ، ܒܥܝ ܐܡܪܝ ܠܗ حشد ܝܐܡܪܝ ܠܗ. ܩܕ ܟܠܗ ܡܬܚ ܠܗܘܢ ܠܕܐܝܐ جبل، ܕܐܝܐ ܐܘܪܚܐ. ܫܢܬ 2003 ܗܘ ܡܢܕܝ ܙܐ ܗܘܐ ܠܗ. ܐܗܘܠ ܫܘܚܠܦ ܠܗ، ܪܒܐ ܚܝ̈ܐ ܙܚܡܬ ܝܗܘܐ. ܡܕܟ ܦܠܛ ܠܗ ܐܗܐ ܫܡܐ ܡܘܪܟܒܐ؟ ܠܐ ܦܠܛ ܠܗ ܡܢ ܐܝܐ، ܦܠܛ ܠܗ ܡܢ ܐܢܫ̈ܐ ܒܝܕܥܝܐ ܝܢܐ إنه ܓܪܓ ܐܚܢܢ ܗܩܘܝܬܢ ܠܐ ܫܩܠܚ ܠܗ ܐܠܐ ܫܡܐ ܡܘܪܟܒܐ. ܩܕ ܛܠܒܢܬܢ ܟܠܗ ܡܠܬ ܕܝܢ ܕܘܠܗ ܚܘܬ ܚܕ ܫܡܐ، ܚܕ ܡܠܬ ܝܘܚ، ܚܘܬ ܕܐܘܐ ܫܡܐ ܥܒܪܐ ܝܠܗ ܡܘܪܟܒܐ، ܫܩܠܚ ܠܗ ܗܩܘܝܬܢ. ܒܣ ܐܢܐ ܒܚܫܒܢ ܩܕ ܐܝܐ ܫܡܐ ܒܣ ܐܬܘܪܝܐ، ܒܝܡ ܕܦܪ ܐܚܪܢܐ ܚܫܐ ܝܠܗ ܟܠܕܝܐ، ܡܚܝܐ ܕܪܩܘܒܠ ܕܐܬܘܪܝܐ، ܝܢ ܐܬܘܪܝܐ ܚܫܐ ܝܠܗ ܡܚܝܐ ܕܪܩܘܒܠ. ܣܩܕ ܠܢ ܕܐܗܐ ܡܢܕܝ. ܝܥܢܝ ܙܐ ܐܝܐ ܙܘܥܐ ܐܘܡܬܢܝܐ، ܝܥܢܝ الحركة القومية ܕܐܬܘܪܝܐ، ܦܫܠܗ ܠܕܐܗܐ ܣܒܒ، ܗܠ ܐܕܝܐ ܠܐ ܡܨܝ ܠܗ ܓܫܡܢܐ ܘܠܐ ܙܕܩܐ ܕܝܗ، ܒܣܒܒ ܕܐܗܐ ܡܢܕܝ. ܠܐ ܡܨܝ ܠܢ ܩܢܚ ܠܗ حركة القومية الآشورية، ܠܐ ܡܨܝ ܠܗ ܩܢܝܐ ܠܗ ܐܝܟܡܝܘܬܐ ܓܘܪܬܐ ܕܡܠܬ ܕܝܢ. ܗܕܟ ܗܘܐ ܠܗ ܐܗܐ ܣܒܒ، ܘܗܠ ܐܕܝܐ، ܘܡܦܫܡܢܬܐ ܝܠܗ ܐܢܫ̈ܐ ܒܚܫܐ ܝܢܐ ܒܬܪܗ. ܠܐ ܝܢ ܒܐܡܪܐ، ܙܐ ܐܢܫ̈ܐ ܦܪܡܘܝܐ ܝܢܐ ܓܠܛܐ، ܠܐ ܪܦܬ ܐܝܕܐ ܡܢ ܫܡܘܟ ܐܬܘܪܝܐ، ܟܠܕܝܐ، ܣܘܪܝܢܝܐ، doesn't matter. ܐܝܢܐ ܡܬܒ ܗܡܫܐ ܠܒܠܘܟ، ܐܢܝ ܬܠܬܐ ܫܡܢ̈ܐ، ܐܗܐ ܫܡܐ ܕܝܠܗ ܡܘܪܟܒܐ ܡܬܘܝܐ، ܐܝܢܐ ܒܢܘܢ̈ܐ ܕܚܕܐ ܐܘܡܬܐ، ܘܚܕ ܙܕܩܐ ܐܝܬ ܠܗܘܢ. ܓܪܓ ܐܙܠ ܚܕ ܐܘܪܚܐ ܙܐ ܐܢܝ ܛܠܒܢܬܐ. ܐܗܐ ܝܠܗ، ܐܢܐ ܐܡܝܪܢ ܗܘܐ ܚܕ ܓܗܐ ܓܠܕܐ ܓܘ ܚܕ ܡܟܬܒ̈ܬܝ، ܐܗܐ ܝܠܗ ܚܕܐ ܕܪܬܐ. ܚܕܐ ܕܪܬܐ ܝܠܗ ܘܐܝܬ ܠܗ ܫܘܪ، ܐܝܬ ܠܗ ܬܠܬܐ ܛܩ̈ܐ. ܕܫܡܢ ܕܝܝ ܕܘܠܗ ܡܢܕܝ ܦܬܚܝܬܐ ܕܫܘܪܐ. ܒܥܐ ܫܡܛ ܠܗ ܫܘܪܐ، ܒܥܐ ܫܡܛ ܠܗ ܛܪܩܐ ܕܥܒܪ. He don't care. ܕܥܒܪ ܓܘ ܕܐܘܬܚ ܦܪܡ ܟܠ ܒܥܐ. ܗܕܟ ܗܘܐ ܠܗ. ܠܐ ܬܚܡܢܝ ܐܬܝ ܠܗ ܒܐܬܝܐ ܚܕ ܐܝܟ داعش ܝܢ قاعدة ܘܡܢ ܩܕܡܬܐ ܓܝ ܐܢܝ ܥܘܣܡܢܝ̈ܐ. ܠܐ، they don't care ܐܘܐ ܝܠܗ ܟܠܕܝܐ ܝܢ ܝܠܗ، المهم ܐܡܪܝ ܗܘ ܡܫܝܚܝܐ ܝܠܗ ܦܪܢܐ ܝܢܐ. ܝܥܢܝ، ܐܝܬ ܪܒܐ ܡܬܠ̈ܐ ܠܐ ܒܥܝܚ ܐܕܝܐ ܡܝܚ ܠܗ، ܝܥܢܝ ܡܪܝܚܚ ܠܗ، ܠܐ ܝܠܗ ܥܕܢܐ. ܒܣ ܐܗܐ ܐܢܫ̈ܐ ܦܪܡܝ ܠܗ ܐܗܐ ܡܢܕܝ. ܫܡܐ ܡܪܟܒܐ ܝܠܗ ܡܦܠܚܬܐ ܕpolitics. ܩܕ ܫܩܠܚ ܚܩܘܝܬ̈ܐ ܕܝܢ. ܐܗܐ ܠܐ ܝܠܗ ܡܥܢܝܐ ܐܢܐ ܐܚܢܝ ܚܠܩܚ ܚܕ ܐܘܡܬܐ ܚܕܬܐ. ܐܒܕ ܠܐ ܝܠܗ ܐܗܐ ܡܢܕܝ. ܝܕܥܚ ܠܗ ܪܒܐ ܨܦܝܝ ܠܐ ܝܠܗ. ܪܒܝ، ܠܐܟܐ ܐܢܐ ܗܡܘܢܐ ܝܘܢ ܠܕܐܗܐ ܗܡܙܡܬܘܟ ܩܕ ܐܝܡܢ ܒܪܢܫܐ ܟܠܕܝܐ، ܣܘܪܝܝܐ، ܐܫܘܪܝܐ ܡܛܝ ܠܕܗܝ ܬܚܡܢܬܐ، ܠܕܗܝ ܗܝܡܢܘܬܐ، ܩܕ ܐܚܢܢ ܝܘܚ ܚܕ، ܘܐܝܟ ܕܡܘܕܟܪܘܟ، ܡܘܕ ܫܡܐ ܚܘܫ ܗܘܐ، ܡܘܕ ܗܡܘܢܐ ܚܘܫ ܗܘܐ، ܐܝܢܐ ܐܝܓܗ ܕܡܛܝ ܠܕܗܘ ܕܪܓܐ ܕܬܚܡܢܬܐ ܩܕ ܝܘܚ ܚܕ، ܗܝ ܥܕܢܐ ܒܬ ܚܙܚ ܛܘܘܪܐ ܓܘܪܐ ܓܘ ܕܐܗܐ ܐܘܡܬܐ. ܗܕܟ ܝܠܗ. ܕܘܙ. ܪܒܐ ܕܘܙ. ܐܢܬ ܟܬܝܒܐ ܪܒܐ ܘܗܡܙܡܬ ܪܒܐ ܒܕܐܗܐ ܫܪܒܐ. ܐܗܐ ܡܢܕܝ ܥܠ ܡܢܝܚ ܠܗ ܓܝ ܦܛܪܝܪܟܐ ܡܪܝ ܪܘܦܐܝܠ. ܡܪܝ ܪܘܦܐܝܠ. ܫܝܟܓܘ ܗܘܐ. ܡܩܠܒܝ ܩܕܝܫܘܬ ܦܛܪܝܪܟܐ ܡܪܝ ܕܢܚܐ ܢܘܪܐ ܕܨܢܕܘܩܐ ܟܠܗ. ܚܕ ܚܒܪܐ ܐܡܝܪܐ ܠܗ ܪܒܐ ܝܬ ܣܘܕܝ ܠܗ. ܐܡܝܪܐ ܠܗ ܒܠܥܙܐ ܟܠܕܝܐ، ܠܝܬܢ خلاصة ܐܠܐ ܒܚܘܝܕܐ. ܠܝܬܢ خلاصة، ܠܝܬܢ خلاصة ܝܥܢܝ، ܐܠܐ ܒܚܘܝܕܐ. ܕܘܙ ܝܠܗ. ܠܐ ܬܠܡ ܦܪܩܬܐ، ܠܐ ܡܨܚ ܫܩܠܚ ܙܕܩܐ ܕܝܢ، ܠܐ ܡܨܚ ܚܝܚ ܓܘ ܕܐܗܐ ܕܘܢܝܐ ܐܠܐ ܗܘ ܚܘܝܕܐ. ܐܢܝ ܚܘܕܢܐ ܬܠܬܐ ܫܡܢ̈ܐ، ܚܘܝܕܐ، ܗܘ ܡܢܕܝ ܐܢܢܩܝܐ ܕܝܠܗ ܐܝܟ ܕܐܡܪܘܟ، ܐܢܐ ܦܝܫܚ، ܓܪܓ ܝܕܥܚ ܐܢܐ ܝܘܚ ܒܢܘܢ̈ܐ ܕܚܕ ܐܘܡܬܐ. ܘܐܝܢܐ ܚܕ ܙܕܩܐ ܟܠܗ، ܘܓܪܓ ܐܙܠܚ ܠܚܕ ܐܘܪܚܐ ܟܠܗ. ܘܐܠܐ no way. ܠܝܬ ܠܗ. ܙܐ ܐܢܐ ܚܕ ܓܗܐ، ܦܚܠܬܐ ܘܠܘ ܐܢܐ ܟܬܝܒܐ ܝܘܢ ܚܕ ܡܢܕܝ، ܚܕ ܡܠܘܐܐ ܙܐ. ܝܗܘܐ ܫܢܬ 1920. ܐܝܓܗ ܕܚܫ ܠܗܘܢ ܣܓܕ̈ܐ، ܚܫ ܠܗܘܢ ܠconference ܓܘ Versailles. ܝܗܘܐ ܟܠܗ ܒܦܫܐ ܒܬܪ ܦܠܫܐ ܦܪܩ ܠܗ. ܡܢ عراق ܚܫ ܠܗ، ܡܢ سوريا، ܡܢ إيران ܚܝܫܐ ܝܗܘܐ، ܡܢ روسيا ܚܝܫܐ ܝܗܘܐ، ܘܡܢ أمريكا ܚܝܫܐ ܝܗܘܐ، ܣܓܕ̈ܐ ܚܝܫܐ. ܒܫܡܐ ܕܐܬܘܪ̈ܝܐ ܐܘ ܠܐ ܒܫܡܐ ܕ، ܡܘ ܐܡܝܪܗ ܩܐ ܠܗ سكرتير، ܐܝܐ ܫܡܗ ܕܝܠܗ، ܕܗܘ conferences ܕܝܠܗ ܓܘ Versailles. ܐܡܝܪܗ ܚܘܫܘܢ ܚܝܕܘܢ ܠܗ ܗܡܙܡܢ ܕܝܘܟܘܢ، ܘܬܝܡܘܢ ܒܚܪܬܐ ܬܦܩܘܢ ܒܝܝ. ܒܬܪ 100 ܫܢ̈ܐ، ܐܝ ܫܢܬ ܥܒܪܗ، ܫܢܬ 2000 ܝܗܘܐ، برزاني، إدريس البرزاني، ܟܦܝܫܐ ܗܘܐ ܒܓܒܐ ܕܐܬܘܪ̈ܝܐ، ܓܒܐ ܕܡܠܬ ܕܝܢ. ܐܡܝܪܗ ܠܐ ܝܘܢ ܒܝܕܥܝܐ. ܚܘܫܘܢ ܚܝܕܘܢ ܠܗ ܗܡܙܡܢ ܕܝܘܟܘܢ، ܘܬܝܡܘܢ ܬܦܩܘܢ ܒܝܝ. 100 ܫܢ̈ܐ، 100 ܫܢ̈ܐ. ܠܐ ܡܨܝ ܠܢ ܝܥܢܝ، ܐܗܐ ܫܡܐ ܚܝܕܚ ܐܟܐ ܡܢ ܐܠܦ ܠܢ ܡܢ ܕܪܫܐ. ܝܥܢܝ ܙܐ 100 ܫܢ̈ܐ، ܗܪ ܗܘ ܗܡܙܡܢ ܝܠܗ. ܚܘܫܘܢ ܚܝܕܘܢ ܗܡܙܡܢ ܕܝܘܟܘܢ ܘܬܝܡܘܢ. ܡܢܕܪܫ ܚܕ ܓܗܐ ܚܬܐ برزاني ܐܡܝܪܐ ܠܗ ܕܘܙ. ܐܝܓܗ ܕܐܙܠܚ ܗܪ ܐܗܐ ܡܢܕܝ ܒܬ ܐܡܪܝ ܠܗ ܩܐܠܢ ܠܐ ܝܘܚ ܚܝܕܐ. ܗܕ ܐܝܐ ܝܠܗ ܕܝ مشكلة ܕܝܢ. ܐܝܐ ܗܘܐ ܐܢܐ ܝܕܥܢ، ܐܝܟ ܕܝܕܥܢ ܪܒܐ ܨܦܝܝ، ܘܝܠܣܘܢ ܐܝܬ ܗܘܐ ܠܗ ܟܬܝܒ̈ܬܐ ܒܕܐܗܐ ܫܪܒܐ ܐܘܦ ܐܘܢ. ܘܐܢܝ ܟܬܝܒ̈ܬܐ ܕܒܥܐ ܦܠܛ ܠܗܘܢ ܐܝܟ ܟܬܒ̈ܐ، ܝܗܘܐ ܩܐ ܡܪܕܢܬܐ ܕܬܚܡܢܬܐ ܕܒܢܝ̈ ܥܡܢ ܣܘܪܝܐ، ܐܡܪܚ ܠܗܘܢ ܣܘܪܝܐ، ܕܝܢܐ ܒܚܒܫܐ ܟܠܗ، ܬܚܡܢܬܐ ܕܛܘܪܐ ܘܐܙܠܚ ܚܕܐ ܦܣܥܬܐ ܐܚܪܬܐ، ܩܕ ܡܛܚ ܗܘܐ ܠܕܗܝ ܡܢܬܝܬܐ. ܐܝܢܐ ܒܣܒܪܐ ܝܘܚ ܟܬܝܒ̈ܬܘܟ ܪܒܝ، ܒܬ ܗܝܪܝ، ܘܒܬ ܡܡܛܝ ܠܕܐܗܐ ܐܓܪܬܐ ܩܐ ܟܠܗ ܒܢܝ̈ ܥܡܢ. ܣܒܒ ܐܦ ܐܢܬ ܡܢ ܝܕܥܬܢ ܘܢܣܝܢܢ، ܡܢ ܟܠܕܝ̈ܐ ܘܣܘܪ̈ܝܝܐ ܘܐܫܘܪ̈ܝܐ، ܟܬܝܒ̈ܬܐ ܕܐܦܪܝܡ ܫܦܝܪܐ ܐܝܬ ܠܗܘܢ ܝܘܩܪܐ ܘܐܝܬ ܠܗܘܢ ܬܚܡܢܬܐ ܘܐܓܪܬܐ ܪܒܐ ܪܫܝܬܐ. ܒܣܒܪܐ ܝܘܚ ܟܬܝܒ̈ܬܘܟ ܒܬ ܥܒܕܝ ܡܥܒܕܢܘܬܐ. ܒܣܝܡܐ ܪܒܐ. ܗܘ ܚܕ ܡܢܕܝ ܒܣ ܒܥܝܢ ܐܢܐ، ܝܥܢܝ، ܡܕܥܢ ܩܐ ܟܠܗ ܫܡܥܢ̈ܐ ܘܦܪ̈ܓܢܐ. ܪܒܐ ܓܗ̈ܐ ܐܚܢܢ ܐܬ ܓܝ ܡܘܕܟܪܘܟ ܟܬܒܐ. ܐܢܐ ܠܐ ܝܘܢ ܟܬܒܐ، ܗܡ ܡܢܝ ܛܠ ܠܐ ܝܘܢ ܟܬܒܐ. ܐܢܐ ܚܕ ܐܢܫܐ ܟܐ ܦܠܚܢ. ܠܐ، ܠܐ، ܟܐ ܦܠܚܢ، ܝܥܢܝ، ܙܘܕܐ ܡܢ 8 ܣܥܬ̈ܐ. ܗܠܐ ܟܐ ܦܠܚܢ ܐܢܐ. ܝܘܢ موظف. ܟܐ ܦܠܚܢ ܓܘ ܚܕ شركة ܐܢܓܠܣܢܝܐ، ܡܢ ܓܘ عراق، ܡܢ ܫܢܬܐ 1980. ܡܢ خرج ܠܝ، ܦܪܩ ܠܝ ܓܝ master degree، ܫܩܠ ܠܝ ܓܘ political science. ܗܘܐ ܒܣܝܡܐ ܪܒܐ صدام ܠܐ ܩܡ ܥܝܢܝ ܠܝ. ܝܢ ܥܝܢܝ ܗܘܐ ܠܝ ܪܒܝ ܓܘ university. ܠܐ ܩܡ ܥܝܢܝ، ܠܐ ܝܘܬ ܒܥܬܝ، ܠܐ ܩܡ ܥܝܢܝ ܠܝ. ܦܐ ܦܠܚ ܠܝ ܡܢ ܕܗܝ company ܕܐܢܓܠܣܢܝ̈ܐ. ܗܠ ܐܕܝܐ ܡܢܝܢ، ܒܝܕܥܝܐ ܕܐܟܝ، ܗܠ ܐܕܝܐ ܡܢܝܢ، ܐܢܐ 40 ܫܢ̈ܐ ܐܢܐ ܡܢܝܢ. ܥܕܢܐ ܕܘܙܘܬܐ ܡܢ ܪܒܐ ܙܚܡܬ ܝܠܗ ܪܒܐ ܪܒܐ. ܝܥܢܝ ܐܩܬܐ ܝܠܗ ܩܐܠܝ ܪܒܐ. ܐܢܐ 8 ܣܥܬ̈ܐ، 10 ܣܥܬ̈ܐ ܐܢܐ ܝܗܒܢ ܩܐ ܫܘܠܝ ܘܦܘܠܚܢܐ ܕܝܘܢ ܣܢܝܩܐ ܠܗ ܗܠܒܬ ܝܥܢܝ. ܐܝܢܐ ܗܪ ܡܫܟܚܢܝ ܗܝ ܥܕܢܐ. لأن ܐܝܟ ܕܐܡܪܝ، ܝܥܢܝ، ܐܢܐ ܝܘܡܝ ܠܐ ܝܠܗ، ܝܥܢܝ، 24 ܣܥܬ̈ܐ. ܝܠܗ 48 ܣܥܬ̈ܐ. ܒܝܕܥܝܐ، ܐܝ ܚܠܩܢܐ. ܘܡܦܫܡܢܬܐ ܝܠܗ ܪܒܐ ܐܢܐ ܝܘܡܢ̈ܐ، ܝܥܢܝ، ܒܬܪ ܡܢܚܐ ܕܘܝܠܣܘܢ ܫܘܢܝ ܠܗ ܘܩܡ ܫܒܩ ܠܢ. ܚܕܟܐ، ܝܥܢܝ، نفسية ܕܝܝ ܠܐ ܝܘܢ، ܝܥܢܝ، راحة ܕܘܙܘܬܐ. ܠܐ ܝܘܢ ܨܝܢ ܟܬܒܢ. ܝܥܢܝ، ܡܢ ܝܡܘܢ ܐܢܐܚܕ ܟܬܒܐ، ܟܬܒܐ ܡܓܠܕܐ ܝܠܗ ܟܬܒܐ عربي، الفصل بين الكنيسة والسياسة في المجتمع الآشوري. ܦܨܠܬܐ ܒܝܠ ܥܕܬܐ ܘܒܝܠ ܫܘܝܫܐ ܓܘ ܫܘܬܦܘܬܐ. ܐܝ، ܐܬܘܪܝܐ. ܠܐ ܡܨܝܐ، ܝܥܢܝ، ܦܘܪܩܢ ܬܪܝ، ܒܣ ܒܬܪ ܡܢܝܚ ܠܗ ܘܝܠܣܘܢ، chapter 3 ܝܠܗ، ܝܥܢܝ، ܦܣܘܩܐ ܬܠܬܐ، ܠܐ ܡܨܝܐ ܟܡܠܢ ܕܘܙܘܬܐ، لأن ܬܚܡܢܬܝ ܝܠܗ ܘܫܘܫܬܐ، ܠܐ ܝܠܗ ܨܦܝܬܐ. ܐܠܗܐ ܪܚܡܢܐ ܝܠܗ. ܝܥܢܝ، ܒܣ ܐܗܐ ܓܪܓ ܗܘܐ ܚܫܐ، ܝܥܢܝ، ܐܝܟ ܕܡܘܕܟܪܝ ܓܪܓ ܐܗܐ ܫܒܩܬܐ ܕܡܢܚܐ ܘܝܠܣܘܢ ܩܐܠܢ ܓܪܓ ܗܘܐ ܚܝܠܐ ܩܐܠܢ ܘܩܐ families ܕܝܗ ܒܚܝܠܐ ܕܐܠܗܐ، ܩܕ ܒܘܫ، ܝܥܢܝ، ܗܘܝ ܚܝܠܢ̈ܐ ܓܘ ܕܐܢܝ ܚܝ̈ܐ ܒܠܐ ܕܝܗ. ܒܚܝܠܐ ܕܐܠܗܐ ܪܒܝ. ܕܘܙܘܬܐ ܛܥܢܢܐ ܕܡܢܬܐ ܝܘܚ ܠܕܐܗܐ ܬܦܩܬܐ ܘܪܥܝܢܘܟ ܘܬܚܡܢܝܬܘܟ ܘܕܟܪܘܟ ܒܘܬ ܡܢܚܐ ܕܘܝܠܣܘܢ، ܚܕ ܡܢܕܝ ܪܒܐ ܡܛܝܡܐ ܝܠܗ. ܘܗܡܘܢܐ ܝܘܚ ܒܠܟܐ ܒܚܝܠܐ ܕܐܠܗܐ ܗܘܝܐ ܠܗ ܦܪܣܬ ܩܬܘܟ ܚܕܐ ܓܗܐ ܐܚܪܬܐ ܒܬ ܐܬܝܬ ܩܐ ܐܘܣܬܪܠܝܐ، ܡܩܪܒܬ ܚܕܟܡܐ ܚܘܕܪ̈ܐ، ܚܕܟܡܐ محاضرات، ܚܕܟܡܐ ܬܚܡܢܝܬ̈ܐ ܩܕ ܥܡܢ ܐܝܟܐ ܕܝܢܐ ܡܫܡܥܝ ܠܐܦܪܝܡ ܕܗܘ ܫܦܝܪܐ. ܕܘܙ ܫܘܦܐ ܕܝܘܟ ܘܘܝܠܣܘܢ ܥܡ ܚܕܕܐ ܕܡܩܪܝܬܘܢ ܐܢܝ محاضرات، ܐܢܝ ܚܘܕܪ̈ܐ، ܓܪܓ ܡܠܬ ܠܗ ܫܘܦܐ ܕܬܪܘܢܬܘܟܘܢ. ܘܫܪܬ ܗܪ ܐܙܠܐ ܩܕܡܐ ܒܕܗܝ ܡܩܪܒܝܬܐ ܕܬܚܡܢܝܬ̈ܐ. ܐܢܐ ܒܬ ܟܬܒܐ ܠܝ ܒܬܪ ܡܢܝܚ ܠܗ ܘܝܠܣܘܢ. ܚܕ ܡܢܕܝ ܓܘ ܥܢܟܒܐ ܩܡ ܐܝܐ. ܠܐ ܝܐ ܘܝܠܣܘܢ ܠܐ، ܝܥܢܝ ܒܫܒܩܐ. ܐܡܪܢ ܩܡ ܚܫ ܠܗ ܘܝܠܣܘܢ، ܩܡ ܫܒܩ ܠܢ ܝܬܘܡܐ. ܝܥܢܝ ܦܪܨܘܦܐܝܬ ܩܡ ܫܒܩ ܠܝ ܝܬܘܡܐ، ܦܝܫ ܠܝ ܚܠܦܘ ܒܚܙܝܢ ܪܒܐ ܙܚܡܬ ܝܠܗ. ܒܣ، ܝܥܢܝ ܕܘܙܘܬܐ، ܟܡܐ ܕܝܘܚ ܗܡܙܘܡܐ ܠܘܝܠܣܘܢ ܒܚܡܪܐ ܚܕ ܟܘܟܒܐ ܠܘܓܢܐ ܝܗܘܐ، ܒܫܡܥܐ ܕܡܪܕܘܬܐ ܕܝܢ، ܓܘ ܐܘܡܬܐ ܕܝܢ، ܐܢܐ ܡܚܫܘܚܐ ܝܘܢ. ܝܥܢܝ، ܬܦܝܩ ܠܝ ܒܚܕܟܡܐ ܐܢܫ̈ܐ، ܝܥܢܝ، ܬܠܦܘܢ ܓܘ ܐܡܪܝܟܐ، ܘܒܠܟܐ ܓܘ ܐܘܣܬܪܠܝܐ، ܒܬ ܘܝܠܣܘܢ ܣܢܝܩܐ ܝܠܗ ܥܒܕܝ ܠܗ ܚܕ ܩܝܡܬܐ، ܚܕ ܡܘܡܢܐ، ܕܘܙܘܬܐ. لأن ܗܘ ܚܕ صحفي ܝܗܘܐ، ܚܕ كاتب ܝܗܘܐ، ܕܐܡܪܬ، ܚܕ ܝܠܐ مثقف ܝܗܘܐ، ܠܐ ܒܣ ܓܘ ܡܠܬ ܕܝܗ، وإنما ܓܘ ܪܒܐ ܢܘܟܪ̈ܝܐ ܙܐ ܠܐ ܡܣܩܘ. ܘܗܕܟ ܣܓܪܢ ܙܐ ܒܠܟܐ ܒܚܝܠܐ ܕܐܠܗܐ، ܥܒܪܬܐ ܕܚܕ ܫܢܬܐ، ܕܥܒܕܚ ܚܕ ܙܘܝܚܐ ܪܒܐ ܓܘܪܐ ܓܘ ܐܡܪܝܟܐ. ܐܝܓܗ ܒܠܟܐ ܕܗܘܝܐ ܠܗ ܦܪܣܬ ܓܘ ܐܘܣܬܪܠܝܐ ܒܥܒܕܚ ܠܗ، ܘܒܬ ܐܬܚ ܬܡܐ ܟܣܠܘܟܘܢ ܡܢ ܗܪ ܡܪܝܐ ܡܢܕܝ. ܪܒܝ، ܒܣܝܡܐ ܡܢܕܪܫ ܪܒܐ ܩܐ ܥܕܢܘܟ ܘܗܡܘܢܐ ܝܘܢ ܩܕ ܗܕܟܐ ܬܦܩܝܬ̈ܐ ܒܬ ܥܒܕܚ ܠܗܘܢ ܥܡܘܟܘܢ ܒܕܥܬܝܕ ܩܘܪܒܐ ܒܫܪܒܐ ܐܚܪܢܐ ܘܡܢܕܝܢ̈ܐ ܕܝܢܐ ܐܣܝܪ̈ܐ. ܒܗܝ ܓܫܘܩܐ ܠܟܬܝܒ̈ܬܘܟ، ܚܙܚ ܐܝܟܐ ܕܟܬܝܒܐ ܝܘܬ ܚܕ ܡܢܕܝ ܘܡܚܝܬ، ܐܢܬ ܒܬ ܐܬܢ ܘܒܥܒܕܢ ܬܦܩܬܐ ܥܡܘܟ، ܩܕ ܡܕܥܬ ܠܗ ܐܝܐ ܪܥܝܢܘܟ ܩܐ ܒܢܝ̈ ܥܡܢ. ܐܢܐ، ܪܒܝ ܢܝܢܘܣ، ܐܢܐ ܚܐܨܪ ܝܘܢ ܗܡܫܐ، ܕܘܙܘܬܐ، ܐܘܟܝ؟ ܒܣ ܚܕܟܡܐ ܝܘܡܢ̈ܐ ܐܚܪ̈ܢܐ ܒܠܟܐ ܚܕܟܡܐ ܒܘܫ، ܝܥܢܝ، ܐܗܐ ܚܫܐ ܩܒܠܚ ܠܗ، ܝܥܢܝ، ܦܐ ܒܚܝܠܐ ܕܐܠܗܐ، ܐܢ ܝܠܗ ܦܪܣܬ، ܝܢ through ܐܝܐ Zoom، ܝܢ ܕܐܬܢ ܠܘܟܘܢ ܠܣܝܕܢܝ، ܐܘܣܬܪܠܝܐ، ܐܠܗܐ ܪܚܡܢܐ ܝܠܗ، ܒܚܝܠܐ ܕܐܠܗܐ، ܐܢ ܝܠܗ ܦܪܣܬ ܚܕܐ ܓܗܐ ܐܚܪܬܐ. ܒܣܝܡܐ ܪܒܐ ܪܒܝ. ܐܢܐ ܙܐ ܗܘܝܬ ܪܒܐ ܒܣܝܡܐ ܘܚܕܐ ܓܗܐ ܐܚܪܬܐ ܫܠܡܝ ܘܚܘܒܝ ܘܐܝܩܪܐ ܩܐ ܟܠܗ ܒܢܝ̈ ܐܘܡܬܝ. ܚܘܬ ܫܡܐ ܕܝܢܐ ܘܛܠܒܢ ܙܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܡܢ ܡܪܝܐ ܐܠܗܐ ܩܐ ܝܗܒܠ ܚܝܠܐ ܩܐ families ܕܡܢܚܐ ܕܘܝܠܣܘܢ، ܐܣܡܪ ܘܓܘܪܓ ܒܪܘܢܗ ܘܒܪܬܗ ܘܢܘܓܗ. ܐܗܐ ܝܠܗ ܚܕ، ܝܥܢܝ، ܐܝܟ ܕܐܡܪܝ ܦܘܩܕܢܐ ܕܐܠܗܐ، ܡܘ ܡܨܐ ܐܢܫܐ ܗܘ ܙܘܕܐ، ܒܣ ܨܠܚ ܠܗ ܨܠܘܬܐ ܪܘܚܐ ܕܝܗ، ܪܘܚܐ ܕܝܗ ܒܚܝܠܐ ܕܐܠܗܐ، وإن شاء الله ܒܚܝܠܐ ܕܐܠܗܐ ܗܘ ܡܢܝ ܚܕ ܓܘ ܦܪܕܝܣܐ ܘܓܘ ܢܘܪܐ ܕܡܪܢ ܝܫܘܥ ܡܫܝܚܐ. ܗܘܝܬ ܪܒܐ ܒܣܝܡܐ ܘܒܣܝܡܐ ܪܒܐ ܙܐ ܟܠܗ ܐܢܝ ܕܝܢܐ ܥܒܘܕܐ ܓܘ SBS. ܒܣܝܡܐ ܪܒܐ. ܒܣܝܡܐ.